እት ክል አካን እንግም ተለፍዝዮን ኤረትርያ ለታብዕ ለህሌኩም ሓይሳም ወሓይሳት መጣብላትና፣ አሰላሙ ዐለይኩም ምን እሊ ነትሌና። እግል ዮም ምሴት ዱሉይ ለህለ አክባር እንቀድመልኩም። አክባር ለቀድም መሐመድ ጅምዐ መሐመድ ዑመር አና። ከአሰልፍ ለዐባይ ርእሱ። መአሰሰት ብሑስ ሐርስ ሐልሐሌ ዘርእ ወጂብ ዲብ ሐረስቶት እግል ትወዜዕ ቱ። እት ምዴርየት ገልዐሎ ወራታት ዳፍዖት ሕማማት ትሰርገል ህላ። ኤረትርዪን ስካን ድወል እስካንዲኔቭያ እግል ዳፍዖት ወራር አንበጣ ሰዳይት ማል ወደው። እስራኤል ዲብ ቅጣዕ ጋዛ አህዳፍ ሐማስ ዘብጠት። ሕኩመት ትርክ ዲብ ምፍጋር ጸሓይ ምግባይ በሐር ወድዮ ለህሌት ታየኖት ጋዝ ጠቢዐት አትራየመቱ። ቻይና በሐስ ዲብ ወሬሕ እግል ቲዴ መርከብ ፈዳእ ነድአት። እት መአሰሰት ብሑስ ሐርስ ሐልሐሌ ዘርእ ወጂብ ዲብ ሐረስቶት እግል ልትወዛዕ ወእተይ እግል ልዕቤ ገብእ ለህለ ጅህድ ፍገሪት ለህይብ ክምሰል ሀላ ውቁል ባሕስ አሳነዮት ዘርእ አሰይድ ንጉሴ አብርሃ እግል ኤሬና ዲብ ሀበያ ሐብሬ ሸርሐ። ፊልሞን ትካቦ ለነድአዩ ከበር ተፋሲሉ ምን ዓሻ ዑስማን። መትነፋዕ ዘርእ ወጂብ ዲብ አከዶት ደማነት ናብራ ዶሩ ምህም ክምሰልቱ እንዴ ሐበረ አሰይድ ንጉሴ፣ እብ አሳስ እሊ መአሰሰት ብሑስ ሐርስ ሐልሐሌ ዲብ አሳሰ አካል ቅርጡጥ ወናይ ዜድ ዘርእ ብሑሳት ወአስነዮት እንዴ ወዴት ዲብ ሐረስቶት ትወዜዕ ክምሰል ህሌት አትአመረ። እብ ፍንቲት ለአዝርአት ወጂብ ናይ ሽንራይ፣ ማሼላ ወብልቱብ ዲብ አቃሊም ዐንሰባ፣ ግብለት ወምግብ እተ ክምሰልሁመ ጋሽ ባርካ እንዴ ጀረባ፣ ፍገሪት ሰኔት ክም ረከበት ምኑ እንዴ ሐበረ አሰይድ ንጉሴ፣ ዲብ መደት ሐጫር ፍሬ ብርኩት ለልሀይብ ወጀሐር ወሕማም ለልክህል ሰበት ቱ፣ መክሰብ ክምሰልቡ ሐበረ። እት አቅሊም ግብለት ዲብ ሐልፈያ ሰለስ ሰነት ዘርእ እግል ልትባዘሕ እበ ፈግረ ስታት፣ እት ሐረስቶት ለአትዋዝዐ አቲላ ወሲድራ ለልትበህል ዘርእ ሽንራይ ወጂብ፣ ዲብ መራዐየት ወመታብዐት ሰኔት ለገብአት እግሉ ግራህ ምን ሄክታር ምን 40 አስክ 60 ኩንታል እተይ ክም ረከበ፣ እት ቀላቅሎታት ለአትዘርአ ሰዐሬ ለልትበህል ዘርእ ማሼለ ወጂብመ ፍገሪት ሰኔት ክም ረከበት ምኑ አትአመረ። እለ ፍገሪት እለ በዓመት ናይ ሽንራይ ህዬ እብ ፍንቲት ለአፍሀመው ሐረስቶት ጠለባቶም ቀድሞ ክም ህለው እንዴ ሐበረ አሰይድ ንጉሴ፣ ውዛረት ሐርስ ጠለቦም እግል ተአትምም ዲብ መሰል ሰኔት ላቶም ሐረስቶት እንዴ ወዘዐቱ ተአትባዝሑ ክም ህሌት፣ ቅርጡጥ ወዘርእ ዜድ ህዬ ደረጀት ብሑስ እንዴ ሐልፋ ዲብ ሐረስቶት እግል ልትወዘዕ በርናምጅ ክም ሀላ አትአመረ። አሰይድ ንጉሴ እት ደንጎበ ሐረስቶት ለልትሐዜ እተይ እግል ልርከቦ፣ እብ ሰብ ምህነት ለትትሀየቦም ምክር እት ፍዕል እንዴ አወዐለው፣ ግርሆም እብ ዋጅብ እግል ለአሽፍሮ ወለሸዐጎ፣ እተ ክምሰልሁመ ዲብ ወክድ እግል ልህረሞ ወምን ሕማም እግል ልዳፍዖ እግሉ፣ ሕፍዘት ማይ ወትርበት ህዬ እግል ተአተላሌ ትፋና። ዲብ አቅሊም ቅብለት በሐር ቀያሕ ምዴርየት ገልዐሎ ዛሂረት ሕማም እብ ዓመት፣ ሕማም ዐደዮ ህዬ እብ ፍንቱይ እግል ትራቀብ ገብእ ለሀለ ጅህድ፣ መሻረከት ወፈዛዐት ሸዐብ ለለአደምዕ ገብእ ክምሰል ሀለ ሸርሐ። ምን መርከዝ ዓፍየት ገልዐሎ ነርስ ጀማል ኑር አሕመድ ዲብ ሀበዩ ሐብሬ፣ ቀደምለ ዲብ መርከዝ ዓፍየት ገልዐሎ እምበለ ሓለት ዓፍየቶም እግል ልድለው ላዝም ፍሐስ እግል ሊደው ለቦም ወህዳይ ለወዱ እምራድ ፍሐስ ለወዴ ክምሰል ይዐለ እንዴ ሐበረ፣ ዲብ እሊ ወክድ እሊ ፈድለ ገብእ ለሀላ ብሩር ረዪም ዲብ ሕሳብ ለአተ አትፋዝዖት ለዕልብ ዲብ እለ ሰነት እለ እብ 85 ምእታይት ክምሰል ዐበ አፍሀመ። ነርስ ጀማል እንዴ አትለ፣ ዛሂረት ሕማም ቲቢ እግል ትትከረዕ እበ ተህየበ መሓደራት እንዴ ትናየተው፣ ብዝሓም አንፋር ዲብ መርከዝ እግል ፍሐስ መጽኦ ሰበት ዐለው፣ ዛሂረት ሕማም 23.5 ምእታይት ክምሰል በጽሐ እንዴ ሐበረ፣ እለ ፍገሪት እለ ለበዝሐ ክፋል ናይለ ምጅተማዕ ፍሐስ ሰበት ወደ ለትረከበት ክምሰልቱ እንዴ አከደ፣ እግል ሳረዮቱ ለሰደ ሰበት ቱ፣ መዋጥኒን ዓፍየቶም እግል ልድለው ፍሐስ እግል ሊደው አትፋቀደ። ዲብ ምዴርየት መሻክል ዓፍየት ለቡ እግል ልትሀወን ለቡ ዐዋዲ ክምሰል ሀላ እንዴ ሐበረ ነርስ ጀማል፣ እግል ሸነኮት መሓደራት ፋይሕ ክምሰል አትሐዜ አከደ። ሓለት ለኢለዐዴ ሕማማት እበ ከስስ ሐብሬ ለሀበ ነርስ ስዒድ መሐሙድ እብ ጀህቱ፣ ዲብ ሕማማት ስከር፣ ደቀጥ፣ አዝመት ወብዕድ ዲብ መርከዝ ዓፍየት ለለአትሐዜ ፍሑሳት ወመርዓየት እንዴ ገብአ እግሎም ደዋ ክምሰል ነስኦም ህዬ አከደ። ኤረትርዪን ስካን ድወል እስካንዲኔቭያ ሰንዱቅ መዳፍዐት ወራር አንበጣ እግል ልትአሰስ ሰዳይት ማል ወዱ ህለው። እብ አሳስ እሊ ዲብ ሽዌደን ለነብሮ መዋጥኒን ለመርከዝ እግል ልትአሰስ 60,000 ክሮነር ሰዳይት ክምሰል ትበረዐው ምን አካን ለበጽሐተነ ሐብሬ ተፍህም። ዐዳወት እብ ወክድ ወኖዕየት ልትፈናቴመ ዲኢኮን፣ ክመ ዲበ እብ መዳፍዐት ኤሪትርዪን ልትፈለል ለትቤ ስክርቴር ለጅነት ወጠን ዲብ ሽዌደን አሰይደ ዛይድ ዑቅባዝጊ፣ ኩሉ ዐዳዋት እስክ ልትፈለል ሕኩመት ለአፍገረቱ በራምጃት እግል ልትዐወት ክመ ዲመ ዱሉያም ክምሰልቶም አከደት። እብ ጀህት ብዕደት፣ ዲብ መድረሰት ዕሉም እጅትማዕየ ናቅፋ ደርሶ ለጸንሐው ምን ለትፈናተ ድዋራት ለመጸው ሸቃላ፣ 15 ለናቅፋ እንደ አትፋገረው፣ ዓይላት ሹሀዳ ሰዳይት ክምሰል ሀበው ወኪል ኤሬና ሐበረ። እሊ ውዳይ ስን ናይ ደራሳ ለመድረሰት ዮም እግል ሳልሰይት ኢነቱ ገብእ ክምሰል ሀላ ለበጽሐተነ ሐብሬ አትአመረት። ሓይሳም ወሓይሳት ሙጻበላትና ሐቆለ ጫር መትዐደይት ዲብ አክባር ካርጅ መታብዐት ክም እንሴ። እስራኤል ዲብ ዮም 22 ኖቨምበር ዲብ ቅጣዕ ቃዛ ለሀለ አህዳፍ ሐረከት ሐማስ እብ ጣኢራት ሐርብ ክምሰል ዘብጠት ውዛረት ድፋዕ ለዐድ አትእምርት ህሌት። ለህጁም በሊስ ለምን ቅጣዕ ቃዛ ዲብ እስራኤል ለገብእ ህጁማት ሮኬት ክምሰልቱ ሕኩመት እስራኤል ሐበረት። እበ ዘብጥ ክልኦት ለመርከዝ ጠወሮት ሮኬታት ክምሰልቱ ለሸርሐ ብንየት ተሕትየት ክምሰል ደመረ ውዛረት ድፋዕ እስራኤል ዲብ ናይ ትዊተር ሰፍሐተ እትእምርት ህሌት። አስክ እላ መስኡልየት ለምን ቅጣዕ ቃዛ ለትበገሰ ለትበህላ ህጁም ሮኬት ለረፍዐት ጀህት ምንመ አለቡ፣ ሕኩመት እስራኤል መስኡልየት ኩሉ ምን ቅጣዕ ቃዛ ለመጽእ ዐዳዋት ሐማስ ክምሰል ተትሀድግ። እብለ ክልኤ ለጀህት ዲብ ህጁማት ወበሊሱ ክምሰል ሀለ ልትሀደግ። እስራኤል ዲብ ቅጣዕ ቃዛ ዋድየቱ ለህሌት ከርዶን ወአፍይሖት መሓድሮ አግዳ ሰበብ ናይላ ዲብ ገብእ ለህለ ህጁማት ወምስዳራት ሒለት ፈለስጢንይን ክምሰልቱ ለመንጠቀት ምን ቅሩብ ለደሉ መሐልሊን ዐስከርየት ለተአምሮ። ሕኩመት ትርክ ዲብ ምፍጋር ጸሓይ ምግባይ በሐር ወድዮ ለህሌት ታየኖት ጋዝ ጠቢዐት አስክ ለትመጽእ 29 ኖቨምበር ክምሰል መደቱ ማሌ 21 ኖቨምበር ዲብ አፍገረቱ ሸርሐ አትአመረት። እላ እብ ትርክ ለትነሰአት ምስዳር ለፍንጌ ለዐድ ወዮናን እተ ክምሰልሁመ እትሓድ አውሮፓ እብ ቀድየት ማይ ታየኖት ጋዝ ጠቢዐት ምግባይ በሐር ክምሰል ላከው ልትሸረሕ ሀለ። ብዝሓም ሜርሐት አንፋር ድወል እትሓድ አውሮፓ ወመፈወድየት ለእትሓድ እብሊ ትርክ ወድዮ ለህሌት ምስዳራት ቀጽቦም እንዴ ሸርሐው፣ መኔዕ እግል ልትቀረር እተ ክምሰል ትላከው ህዬ ልትሸረሕ። እትሓድ አውሮፓ ምስል ትርክ ወድዮ ለሀላ ታየኖት ጋዝ ጠቢዐት ዕላቀት ዲቦም ሰብ ሰልጠት አፍራድ ወመአሰሳት ለዐድ ዲብ መአንበት ናይ እሊ ወሬሕ ጎነ መኔዕ ክምሰል ቀረረቶም ልትዘከር። ርኢስ ትርክ ረጀብ ጠይብ ኦርዶጋን ማሌ 21 ኖቨምበር ምን ቃብል እግል መጅልስ ዐዱ ዲበ ሀበዩ ሸሬሕ ለሀላ ፈርግ እግል ልጭበብ ምስል እትሓድ አውሮፓ እግል ልህደግ ዐዱ ዱሊት ክምሰልታመ አትአመረ። ትርክ እትሓድ አውሮፓ ሐቆለ ሀበዩ ተሕዚር መኔዕ ለናይ ታየኖት ወራታት ምን ለሐልፈ ወሬሕ ሰብተምበር እግል ተብጥሩ ምስዳር ናሰት ምንመ ዐለት፣ ሕኩመት ዮናን ዲበ ገብእ ህድግ ዲብሎማሲ ለበይአዉ ገለድ እት ፍዕል ክምሰል ይአውዐለው እንዴ ሸኬት፣ በሊስ ናይላ ታየኖት መራክብ ዲብ እተ ወክድ ለህይ እትላ ባካት ለመሃይያት ምግባይ በሐር ክምሰል አትፈረረት እብ ሐዲስ እግል ተአንብቶ ክምሰል አንበተት ቀራር ክምሰል ነስአት ትትዘከር። እሊ ዲብ ምፍጋር ጸሓይ ምግባይ በሐር ገብእ ለሀላ ታየኖት ጋዝ ጠቢዐት ፈጅር 23 ኖቨምበር ክምሰል ለአነብት ትርክ ቀደመ ለሕብርት ህሌት። ቻይና ዲበ መጽእ ወክድ ቅሩብ ዲብ ወርሐ ዐጀል እግል ትልአክ ምን ገሌ ምን ጽበጥ እመን እንዴ አምጸት ብሑስ ፈዳእ እግል ቲዴ አመት ክምሰል ህሌት አትአመረት። እሊ ስታት እሊ ሐቆለ ተዐወተ ቻይና ሐቆ 1970ታት ናይ ሰልፍ እላ ለትመስል ዐመልየት ወዴ ለህሌት ሳልሰይት ገሌ ምን ጽበጥ በለቅ ወሬሕ ዲብ ምድር እንዴ አምጸት ብሑሳት ወዴ ለህሌት ደውለት እግል ትግባእ ክምሰልቱ ልትአመር። እብ አሳስ እሊ ዲብ ለትመጽእ ሳምን ረስሚ ለልትበገስ ብሑስ ፈዳእ፣ ሰብ መቅደረት ዕሉም ፈዳእ ቻይና ዝያድ 2 ኪሎ ግራም ለልትመዘን ምን እመን ጀርቤ ምን ወሬሕ እግል ለአምጽኦ ኤታን ክምሰል ቦም ሸርሐ ዐለው። ለብሑስ እብ ሰበት ወሬሕ ለሀለ አምር እግል ኢዚድ ወዝያድ ብሑሳት ፈዳእ እግሉ መንገአት ለከስት እግል ልግባእ ክምሰል ደምኖመ እንዴ ሸርሐው፣ ለብሑስ ለመርሖ ለሀለው ውላድ ቻይና ሰብ መቅደረት ለሐብሮ ዐለው። ቻይና ናይ ሰልፍ ብሑስ ፈዳእ ዲብ ወሬሕ ዲብ ሰነት 2013 እብ ሰዋግ ለአለበን ዐጀል እንዴ ለአከት ክምሰል ወዴቱ ተቃሪር ዲብ ለሐብሮ፣ ዲብ ወሬሕ የናይር ሰነት 2019 ቀደም እለ ለኢትበጽሐ ድዋራት ወሬሕ ናይ ሰልፍ አዳም ለአለበ ዐጀል ክምሰል ነድአት ወታሪክ ለልሽዳ አማን ተ። ጃፓን ወህንድ ዲብ ወሬሕ እሊ ለመስል ብሑሳት ዲብ ብጉሳት ክምሰል ሀለያመ ልትሀደግ። ሐይሳም ወሐይሳት መጣበላትና አክባር እለ ታማ ሰላመት ንትርኤ።